ບອກພາສາລາວ. ຮາຍ ສະບາຍດີທຸກຄົນ, ມື້ນີ້ກໍມາພໍ້ກັບຊ່ອງທອຍສາວລາວອີກແລ້ວ. ຫຼັງຈາກເຮົາບໍ່ໄດ້ເຮັດຄລິບມາເປັນເວລາເຫິງນານ, ມື້ນີ້ເຮົາກໍພາກັນວ່າຊິໄປຫາໜໍ່ໄມ້. ເຊິ່ງຕອນນີ້ພວກເຮົາຮຽນຢູ່ ເຮົາກໍພັກຢູ່ຫໍພັກແຫຼະ. ໝູ່ກໍວ່າຊິພາໄປຫາໜໍ່ໄມ້ ເຊິ່ງເຮົາກໍບໍ່ເຄີຍໄປຈັກເທື່ອເນາະທຸກຄົນ. ມື້ນີ້ ພາມະແລງສາບໄປຫາໜໍ່ໄມ້. ມື້ນີ້ທອຍຊິພາທຸກຄົນໄປຫາໜໍ່ໄມ້. ເອົາໃໝ່ຊະ. ບໍ່ ມຶງກໍຕັດອອກ ໂອ້ຍ ບໍ່. ໄປ let's go let's go. ໄປ let's go ໄປຫາໜໍ່ໄມ້ກັນ. Let's go together. ໄປແລ້ວ ໄປແລ້ວ. ມື້ນີ້ເຮົາຮັບໜ້າທີ່ເປັນຄົນ ມັນຢຸດເວລາຢູ່ໃສອະດຸ? ທາງມຂ ເຮົາແບບ ມັນກໍຈຶ້ງຢູ່ນະ ມີແຕ່ປ່າ. ໄປ ເຮົາຊິຕັດພາບໄປອີກທີຕອນເຮົາຮອດເລີຍເນາະທຸກຄົນ. ປະໂຫຍດຕໍ່ກັນ. ຮຽບຮ້ອຍ ມາເຖິງແລ້ວ. ຕອນນີ້ກຳລັງຍ່າງເຂົ້າປ່າ. ເຮົາບໍ່ເຄີຍມາຈັກເທື່ອດອກເນາະທຸກຄົນ. ຍາມມະລະອໍ. ເອີເນາະ ມື້ນີ້ເນາະ ບໍ່ຮູ້ວ່າເຂົາຊິຫາກ່ອນຫຼືບໍ່. ຢູ່ໃສ ມັນໄກຫວາ? ອ້າວ ຄິດວ່າມັນຮອດແລ້ວ. ຈຸຫາຍ ລັງແກລີຈິນຈຽນເນາະ. ສະບາຍດີທຸກຄົນ ຕອນນີ້ພວກເຮົາກຳລັງຊິໄປຫາໜໍ່ໄມ້ເນາະ. ຫາໜໍ່ໄມ້ ແມ່ນ. ຍັງອີກປະມານຫຼັກໜຶ່ງ ເພິ່ນຈັ່ງຊິຮອດ. ເຮົາທໍ້ແລ້ວນະ ພູດຢ່າງເງີ້ຍ. ອີກປະມານບໍ່ໄກບໍ່ໄກແຫຼະ ອີກຊົ່ວອຶດຍາມ. ຊົ່ວອຶດຍາມ. ຊົ່ວອຶດຍາມຄ່ະ. ເອົາໃຫ້ເບິ່ງໜ້າແດ່ດູຫາ ມີຄົນແບບສົນຈອກສົນໃຈ ມິສແກນລາວ. ຜູ້ໃດສົນໃຈຕິດຕໍ່ໄດ້ເລີຍເດີ. ໄປໄປໄປ ເວົ້າຫຼາຍ ຫາໜໍ່ໄມ້. ປັບ. ເອີ ມີນ້ອງດ້ວຍ ໃຫ້ຈັບບໍ່? ອຸ້ຍ ໃຫ້ຈັບເສີຍທຸກຄົນ. ຈີ້ ພຸ້ນນະ ໄປຫາໜໍ່ໄມ້ດ້ວຍກັນກັບດາວໄໝ? What's your name? ເອີ ໂອເຄ What's your name? How old are you? You can call me ເດັກ. Okay, nice to meet you. Nice to meet you too. Bye bye. Hi guys. ຮອດກໍໜໍ່ໄມ້ແລ້ວທຸກຄົນ. ແຕ່ບໍ່ຮູ້ວ່າຊິໄດ້ໜໍ່ໄມ້ແກງບໍ່ມື້ນີ້ນະ. ຄັ້ງແລກຄືກັນທີ່ທອຍມາ. ທອຍຍັງໄມ່ເຄີຍມາ. ມີແຕ່ໝູ່ມາຫາຕອນນັ້ນກະ. ເອົາຈິງນະ ຫາໜໍ່ໄມ້ບໍ່ເປັນ. ຈິງ. ບໍ່ຄ່ອຍຊິໄດ້ຫາປານໃດ. ເອີ ດອກໝາກເອື້ອງ. ໂອ້ຍ ໝຸນໄປແບບຊີ້ບໍ? ແມ່ນ ປ່າຮົກກໍຕ້ອງໝຸນລະລູກ. ປະເດັນ ແຕ່ກໍຫາ ເຂົາກໍຫາຮົກກວ່ານີ້ຢູ່ນະ. ແລ່ນນຳແມ່ ໜໍ່ໄມ້ໄດ້. ແລ່ນ ແລ່ນຕິ ຊິໄດ້ໜໍ່ໄມ້ນະເນາະ. ມານະ ຫຼາຍເດ້ ມັນອອກມາເບິດແລ້ວ ຈຸແມ່ ແມ່ນ ຄືເພິ່ນຫາເມືອຄືຫຼາຍອະ. ມັນກໍບໍ່ມີເລີຍ. ມັນຈະໄດ້ພໍແກງໄໝທຸກຄົນ? ນີ້ໆ ເຫັນອັນໜຶ່ງ ແຕ່ວ່ານ້ອຍມາກ ນ້ອຍແບບນ້ອຍມາກ. ເອົ້າ ສົມຊື່ວ່າມັນຫາໜໍ່ໄມ້ບໍ່ຄ່ອຍເປັນເນາະ ມັນຫັກບໍ່ໄດ້. ເບິ່ງແໝ ຊິພໍແກງຢູ່ບໍ່ມື້ນີ້ນະ? ໂອ້ຍ ມີແຕ່ມົດ. ເອີ ມົດຫຼາຍ ມົດພັນອີກ. ແມ່ນໆ ແຄ່ນີ້ ມົດເຕັມມືເລີຍທຸກຄົນ ດູຊິ. ໂທລະສັບມັນຢຸດໃນໃສວະ? ອ້າວ ຂະໜາດຈຸເພິ່ນວ່າມີຄົນມາຫາກ່ອນມື້ນັ້ນນະ. ມື້ນີ້ເປັນຕາຊິບໍ່ພໍແກງເລີຍທຸກຄົນ. ຫາໜໍ່ໄມ້ແລ້ວນີ້ ເຮົາຊິພາກັນກັບບ້ານ ຊິເມືອເຮືອນທອຍກັນ. ໝູ່ມາແຕ່ທາງອື່ນແຫຼະ ເຂົາເຈົ້າຊິເມືອບ້ານນຳເນາະທຸກຄົນ. ເຮີ້ຍ ເຮົາຊິອັດໄປພໍປະມານເນາະທຸກຄົນ ເຮົາຊິບໍ່ຄ່ອຍອັດຫຼາຍ ເພາະວ່າປ່າມັນຮົກແຮງອີ່ຫຼີ. ເອີ ໜໍ່ໄມ້ຢູ່ຫວ່າ ແຕ່ມັນ ຢູ່ກໍໄດ້ ແນມກໍບໍ່ເຫັນ. ມັນເອົາໄມ່ໄດ້ອະ ມັນໄມ່ມີສຽງ. ມັນຈະໄດ້ແຄ່ນີ້ນະ ແຄ່ໄດ້ແຄ່ນີ້ນະ ເພາະມັນໄມ່ມີສຽມ ມັນຂຸດໄມ່ໄດ້. ເຫັນແລ້ວ ຕອນຍ່າງ ເຂົາຕົກໃຈບໍ່? ຕອນນີ້ເຮົາກະກຳລັງຫາໜໍ່ໄມ້ ຊອກໜໍ່ໄມ້ແດ່. ແຕ່ຖາມວ່າທີ່ເຮົາໄດ້ໜໍ່ໄມ້ຮຽບຮ້ອຍ ເຊິ່ງເຮົາກໍບໍ່ໄດ້ອັດຕອນຫາເນາະທຸກຄົນ ເພາະວ່າ ເອີ ມີຫົນທາງຢູ່ ຮົກແບບຮົກ ໄດ້ສ່ຳນີ້ແຫຼະ ພໍແກງ. ມາເດີ ຍົມມະລາ ນີ້ຍ່າງໄປຕາມຫົນທາງ. ຍ່າງມາຕາມຫຼັງເດີໂຍມ ຕາມຫົນທາງ. ກ້ອງແຈ້ງອະດີ ຖອຍເອີຍ. ອັນນີ້ຄືນາງຍົມມະລາ. ແປັບໜຶ່ງ ຫັກລົດ ຄົນປອດໆ ໄປກັນນະ ຮົກມາກ ໄປກັນຕໍ່ ຊົງສີຊານ. ເຮົາຊິພາກັນອອກເມືອແລ້ວນະ ເມື່ອຍມາກຕອນນີ້ ຫາທາງອອກບໍ່ເຫັນອີກແລ້ວ. ບໍ່ໄດ້ຖ່າຍໃຫ້ເຫັນກໍໜໍ່ໄມ້ຊ້ຳເນາະທຸກຄົນ ເນື່ອງຈາກມັນຮົກແຮງອີ່ຫຼີ ຮົກແຮງ ຮົກແບບຮົກ ຂະໜາດເຮົາຍ່າງເອງເຮົາກໍຍັງຊິບໍ່ລອດແລ້ວ ກໍເຄີຍຊິໃຫ້ຈັບກ້ອງຖ່າຍໃຫ້ທຸກຄົນເບິ່ງ ກໍເສຍດາຍຢູ່ ເບິ່ງສະພາບກໍຮູ້ວ່າຮົກສ່ຳໃດ. ເພື່ອຊິໄດ້ໜໍ່ໄມ້ນຳມາກັບແມງແລງສາບນີ້ບໍ່ໂອເຄເດ້ ບໍ່ຫວານເລີຍ. ອ່ະ ຍ່າງກັບໄປກັບມາ ໄປ ໄປກັນຕໍ່. ເຫັນນ້ຳກ່ຽວ ໂອ້ຍ ຕົກກຸມ ຕາຍ ພໍແລ້ວເດ້ ເສຍສອງໜ້າວ່ານີ້ ໃສ່ໆ ເອົາມາ ເອົາມາອ້າງໜໍ່ໄມ້ໄຜຫຼາຍນີ້ ມັນເຫັນຢູ່ບໍ່ລະ? ອ້າງດູໜໍ່ໄມ້ໃຜຫຼາຍ ເອົາໄໝ ເບິ່ງກ່ອນວ່າໃຜໄດ້ໜໍ່ໄມ້ຫຼາຍກວ່າກັນ. ອັນນີ້ຂອງນາງຍົມມະລາ ໂອ້ ຄົນງາມເນາະ ນຳໄໝອະ ສອງຄົນເອງ ຈານຂອງເຮົາ ກັບໃນຄຸນິດໜ້ອຍ. ອັນນັ້ນຂອງນາງສອງຄົນ ຍົມຂອງເຮົາເດ້ ຍົມໄປອ້າງ ຍົມ ຍົມໄປອ້າງ. ອັນນີ້ຂອງລາວກັບຍົມ ລາວນະ ລາວກັບສາວທອຍ ສາວລາວ ແກງມະແລງສາບ ແກງມະແລງສາບ ແມ່ຫາໄດ້ໜ້ອຍບໍ່ໃຫ້ກິນ ຄົນງາມກິນໜ້ອຍ ກັບໃນຄຸນິດໜຶ່ງ. ໃນຄຸຢູ່ໃສ ຢູ່ໃສໃນຄຸ? ປອກແລ້ວ ປາ ຊີວິດໂຫດມາກ ອາຫານ ອັນນີ້ຄືຍະນາງ ເຮົາຫາເອງຄ່ະ ສາວທອຍເປັນຄົນຫາເນາະ. ໜ້ອຍໜຶ່ງຊິພໍແກງຢູ່ບໍ່? ໄປຫາຕື່ມ ຫາຕື່ມປະ. ປ້າ ຈຸເພິ່ນອອກມານອກແລ້ວ ບັນຍາກາດແບບ ມັນໄດ້ນະ ເອີ ມີແຮງມາກ. ບໍ່ບອກກໍຮູ້ວ່າເມື່ອຍສ່ຳໃດ ເບິ່ງຈາກສະພາບແຕ່ລະຄົນ. ລະວັງ ລະວັງ ຫຼົບ ລະວັງຫຼົບ. ຄົນສວຍ ເກີບຄົນສວຍ ດູສຸດ. ເບິ່ງເກີບ ເກີບຫາໜໍ່ໄມ້ ເປື້ອນເບິດ. ອອກມານອກແລ້ວ ຮູ້ສຶກໂລ່ງໆເນາະ. ເຮົາຍ່າງມາແຕ່ທາງໃດຕອນນັ້ນ? ປ້າ ເຮົາຍ່າງມາແຕ່ທາງໃດເກາະ? ອູ້ Oh my god ຊີວິດລາວ ຍອມ ຍອມ ອັນມື້ນີ້ບໍ່ແມ່ນສາວມະຫາໄລເນາະ ເປັນສາວປ່າສາວດົງ. ມາເຂົ້າປ່າເຂົ້າດົງ ຄັ້ງແລກເດ້ນີ້ ມາຫາໜໍ່ໄມ້ຕອນຢູ່ຫໍນີ້. ເບິ່ງສະພາບ ຮັບໄມ່ໄດ້. ຍົມກັບຈັນ ແມ່ນ້ຳ ຢາກກິນນ້ຳເຢັນ ໆ ມີນ້ຳແຕ່ບໍ່ມີນ້ຳເຢັນ ມາແວ່ຊື້. Don't have money because I don't give. ຕອນເຮົາມາ ເຮົາຄືມາຫົກຄົນ ໂທລະສັບ ສອງສ່ຽວນັ້ນສິງປະແລ້ວ ເຂົາເຈົ້າໜີປະເຮົາແລ້ວ ນາງງາມນະໜີປະເຮົາ ຫຼາຍມາກ ມາຫຼາຍ ເຮົາກໍເລີຍອອກມາສີ່ຄົນເນາະ. ເຂົາເຈົ້າອອກມາກ່ອນ ນາເດຍອອກມາປະເຮົາ ນາງຫາໜໍ່ໄມ້ໄວແຮງທຸກຄົນ ອີນາເດຍ ໂອເຄ ເຈັນຈຽນ ໄປກັນຕໍ່ ເມື່ອຍ ໂດນັດ ດຽວຄ່ອຍໄປເບິ່ງໜໍ່ໄມ້ພາກຈົບ ແລ້ວກະຖ້າເບິ່ງຕອນຕໍ່ໄປ. ໂກ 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 ໂກ. ນີ້ທຸກຄົນ ເຮົາກໍຕັດພາບມາຕອນຊິເອົາລົງໝໍ້ແລ້ວເນາະ. ນີ້ກໍຄືສ່ວນປະສົມຂອງການຊິແກງໜໍ່ໄມ້ ເຮົາກໍມີເຫັດບົດ ແລ້ວກໍມີໝາກບວບ ຈັກບ້ານຊິເຈົ້າຮ້ອງອີ່ຫຍັງກໍບໍ່ຮູ້ເນາະ ແຕ່ເຮົາຮ້ອງໝາກບວບ ແລ້ວກໍມີດອກໝາກບວບ ແລະນີ້ກໍຄືນ້ຳຢານາງທີ່ເຮົາຍ້ອງແລ້ວ ເຮົາກໍເອົາໜໍ່ໄມ້ລົງໄປກຽມແກງ ມັນກໍຊິນົວໆແນ່ເນາະ. ອັນນີ້ກໍໄດ້ເວລາ 18 ໂມງ 53 ນາທີ ຫິວເຂົ້າແລ້ວ ແຕ່ໜໍ່ໄມ້ຍັງບໍ່ທັນໄດ້ເອົາໄປຄ້າງໄຟເລີຍ. ອັນນີ້ກໍຕຳເຂົ້າເບືອ ກຽມ ພາແຕ່ເວັນ ກຽມແກງໜໍ່ໄມ້ ເຂົ້າເບືອກະຊິເປັນສີຂາວໆແດ່ໜ້ອຍໜຶ່ງ ເພາະວ່າຕຳແຕ່ເຂົ້າເບືອລ້າໆ ບໍ່ໄດ້ໃສ່ໝາກເຜັດ. ອໍ ທ່ານຜູ້ຊົມບໍ່ຕ້ອງງົງເນາະ ສຽງປາກກໍບໍ່ຄ່ອຍຄືກັນກັບຕົ້ນຄລິບ ເພາະວ່າອັນນີ້ບໍ່ແມ່ນນ້ອງທອຍສາວລາວ ອັນນີ້ເປັນນ້ອງຍົມສາວໄທ. ອັນນີ້ກໍຄືໂສມໜ້າຜູ້ຕຳໝາກເຜັດ ຕຳເຂົ້າເບືອໃສ່ແກງໜໍ່ໄມ້ ແລ້ວເຮົາກໍຕຳເຂົ້າເບືອໃກ້ຊິແຫຼກໜ້ອຍໜຶ່ງ ເຮົາກໍເອົາໝາກເຜັດລົງໄປ ໜຶ່ງໜ່ວຍ ສອງໜ່ວຍ ສາມໜ່ວຍ. ໂອ້ ບໍ່ຊິໃສ່ຫຼາຍສ່ຳໃດເນາະ ເຜັດເດ້. ໂອ້ຍ ເມື່ອຍເດ້. ທຸກຄົນນະ ຢາກໃສ່ໝາກເຜັດແຫ້ງ ຫຼື ໝາກເຜັດດິບກໍໄດ້ ແລ້ວແຕ່ຄວາມມັກ. ອັນນີ້ເຮົາຊິໃສ່ໝາກເຜັດແຫ້ງ ເພາະວ່າເຮົາບໍ່ມີໝາກເຜັດດິບ. ໃສ່ຫຼາຍແຊບຫຼາຍເນາະ ກິນເຜັດເຖິງໃຈ. ພໍບໍ່? ພໍແລ້ວເນາະ ໃສ່ຫຼາຍມັນເຜັດ ດຽວເຮົາຊິນອນບໍ່ໄດ້ນຳມື້ແລງ. ແລ້ວກະທຳການຕຳນະທຸກຄົນ ຕຳ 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 ຕຳຈົນກຳ ຕຳໃສ່ແຮງຫຼາຍໆ ໝາກເຜັດແຫ້ງ. ຖ້າທຸກຄົນເຮັດແກງໜໍ່ໄມ້ ທຸກຄົນບໍ່ຕ້ອງເຮັດແບບນີ້ເນາະ. ຖ້າຕຳໝາກເຜັດແຫ້ງ ທຸກຄົນຕ້ອງເອົານ້ຳໃສ່ນິດໜຶ່ງ ເພາະວ່າໝາກເຜັດມັນຈະໄດ້ແຫຼກໄວ ມັນຈະບໍ່ໄດ້ຕຳແຫ້ງຫຼາຍ. ເຮົາກໍຊິມາເບິ່ງຂັ້ນຕອນການຕຳເຂົ້າເບືອຂອງໄທບ້ານຊອກເນາະ ວ່າມັນຊິຄືບ້ານຄືເມືອງເຮົາຢູ່ບໍ່. ລາວກໍຕຳ ຕຳ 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 ແລ້ວກໍຕຳ ແລ້ວເຮົາກໍຊິມາເບິ່ງຂັ້ນຕອນການເອົາໄປຄ້າງໄຟນະ ຊິກຽມຂຶ້ນເຕົາເລີຍ. ນີ້ ໄຟເຮົາກໍຊິດັງຟືນແບບນີ້ ມັນຈະລຸກ ມັນຈະສຸກໄວນະ. ນີ້ ໜໍ່ໄມ້ສີເປັນຕາແຊບແຮງທຸກຄົນ. ແລ້ວກໍໄດ້ເອົາຈອງຄົນໆໆເນາະ ໃຫ້ໜໍ່ໄມ້ມັນເຂົ້າກັນກັບນ້ຳຢານາງ ແລ້ວກໍຊິເອົາເຫັດບົດລົງໄປ ເພາະວ່າ ຜູ້ຖ່າຍບໍ່ທໍ່ ຜູ້ພາກບໍ່ທໍ່ ຜູ້ຟັງທໍ່ເອງ. ວ່າຄັນເຮົາເອົາລົງຊ້າ ເຫັດມັນຊິນານສຸກເນາະ ເພາະເຮົາຫິວເຂົ້າ ເຮົາຕ້ອງເອົາລົງໄວໆ ມັນຈະສຸກໄວ. ຕັ້ງແຕ່ເຊົ້າໆຈົນຄ່ຳ ເປັນແກງ ເຂົ້າລົງເລີຍແຫຼະ. ໄທບ້ານອັນນີ້ເຂົາເຈົ້າບໍ່ມັກກິນແກງໜໍ່ໄມ້ຕອນກາງເວັນ ເຂົາເຈົ້າມັກກິນຕອນກາງຄືນເນາະ ເຮົາກໍເລີຍຕ້ອງແກງກາງຄືນ. ແລ້ວຕອນນີ້ເຮົາກໍຮອດຂັ້ນຕອນການເອົາໝາກບວບກັບດອກໝາກບວບລົງໄປແລ້ວເນາະ ເຊິ່ງຕອນໝາກບວບເຮົາກໍຊິຊອຍນ້ອຍໆ ນ້ອຍໆເນາະ ເພາະວ່າເຮົາເຈັບແຂ້ວ ກິນຕອນໃຫຍ່ບໍ່ໄດ້. ແລ້ວກໍຄົນໆໆ ໃຫ້ທຸກຢ່າງມັນປະສົມເຂົ້າກັນ ໂຄເລ ໂຄເລ ໂຄເລ. ທຸກຄົນເບິ່ງ ອ້າຍ ໃຜຫິວເຂົ້າຕອນນີ້ນີ້ ມາເບິ່ງແກງໜໍ່ໄມ້ເດີ ອີ່ມນີ້ແນ່ນອນ. ບໍ່ຢາກເລີຍ. ເຊື່ອວ່າທຸກຄົນເຫັນແລ້ວທຸກຄົນຕ້ອງຢາກ ເພາະວ່າເບິ່ງຕັ້ງແຕ່ສີໜໍ່ໄມ້ກໍເປັນຕາແຊບແລ້ວ ບໍ່ໄດ້ເວົ້າເລື່ອງເຄື່ອງປຸງເລີຍ. ຖ້າຕັດໄປຕອນທີ່ມັນຟົດແລ້ວກັນ ແລ້ວເຮົາຈະມາເບິ່ງນຳກັນຕອນທີ່ມັນສຸກ ແລ້ວກໍຕອນທີ່ເຮົາກິນເນາະທຸກຄົນເນາະ. ໂອ້ຍ ທຸກຄົນ ຕອນນີ້ກະແກງຂອງເຮົາກະໄດ້ຟົດເປັນທີ່ຮຽບຮ້ອຍແລ້ວ. ເປັນຈັ່ງໃດທຸກຄົນ ເປັນຕາແຊບບໍ່? ເບິ່ງຈາກສີ ໂອ້ຍ ເບິ່ງຈາກຜູ້ແກງກໍຮູ້ແລ້ວທຸກຄົນວ່າມັນແຊບ. ໃຜຫິວເຂົ້າໂມງນີ້ກະ sorry ດ້ວຍນະ. ສິ່ງທີ່ຂາດບໍ່ໄດ້ແມ່ນເກືອເນາະ ຄວາມແຊບ ຜົງວິເສດ. ກະແຍງໄຟໃສ່ໝູ່ແດ່ກວ່າ ເອີ ຫັ້ນເດ ຄວາມແຊບເດີ. ແກງຢູ່ເຮືອນໂຕເລັກ ຈັກຢາສາຢາສີເນາະ ແກງໜໍ່ໄມ້ນີ້. ສອງສ່ຽວນີ້ເປັນແຂກ ວັນນີ້ມາເປັນແຂກ ແບບຍົມເວົ້າເລີຍ ແບບສີແບບຄັນໃຜຫິວເຂົ້າຕອນນີ້ຕ້ອງແບບ ໃຜເຫັນຄລິບນີ້ຕອນຢາກກິນເຂົ້າກໍ sorry ເລີຍນະ. ຕອນເດິກໆກໍຄືຕ້ອງລຸກມາກິນເຂົ້າແລ້ວແຫຼະ. ເພາະວ່າມັນເປັນຕາແຊບແຮງ. ໜໍ່ໄມ້ກັບໜໍ່ໄມ້ສົດໆນະທຸກຄົນ ອອກມາຈາກກໍ ເອົາມາແລ້ວກໍເອົາມາລົງໝໍ້ເລີຍ ບໍ່ໄດ້ໃສ່ຕູ້ເຢັນ. ຫາເອງກັບມືອີກແລ້ວປະເດັນນະ. ເຮົາຊິໄປຕອນໃດ? ໂອເຄທຸກຄົນ ດຽວເຮົາເຫັນມັນພົດແລ້ວ ດຽວເຮົາໄປຕອນທີ່ເຮົາແບບຕັກອອກມາໃສ່ຖ້ວຍຮ້ອນໆເລີຍເນາະ. ນີ້ທຸກຄົນ ຕອນນີ້ແກງໜໍ່ໄມ້ຂອງເຮົາກໍສຸກເປັນທີ່ຮຽບຮ້ອຍແລ້ວ ເຮົາກໍກຽມຕັກໃສ່ຖ້ວຍໄປກິນເລີຍ ເພາະວ່າຕອນນີ້ຫິວເຂົ້າໄມ່ໄຫວແລ້ວ. ເບິ່ງຈາກໜ້າຄົນເຮັດກະ ໂອ້ຍ ຫິວເຂົ້າແລ້ວຕອນນີ້ ເພິ່ນວ່າ ຂຽວຕັກ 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 ຫິວເຂົ້າແລ້ວ. ເປັນຕາແຊບບໍ່ທຸກຄົນ ແກງໜໍ່ໄມ້ ນ້ຳຢານາງໜຽວໆ. ເບິ່ງແຕ່ສີນະ ເບິ່ງແຕ່ອາຍຄວາມຮ້ອນ ຄືແບບວ່າກິນຕອນຮ້ອນຟ້ອນຜົວເມົາເລີຍແບບນີ້. ເບິ່ງໃກ້ໆນີ້ ໂອ້ຍ ຫິວເຂົ້າແລ້ວທຸກຄົນ. ເຮີ້ຍ ຈົບຄລິບເລີຍບໍ່ເຮີ້ຍ? ນີ້ມາເດີ ມາກິນແກງໜໍ່ໄມ້ນຳກັນເດີ ຜູ້ໃດຢາກ ນຳນ້ອງທອຍສາວລາວເດີ. ມີແກງໜໍ່ໄມ້ ແລ້ວກໍມີຕຳບັກຫຸ່ງ ແລ້ວກໍມີຜັກກະຫຼ່ຳ. ອັນນີ້ກໍຄືເມນູທີ່ເຮົາກິນນຳກັນນະທຸກຄົນ ອາຫານແລງ. ອັນນີ້ຄືຜູ້ທີ່ບໍ່ຫິວເລີຍ ແຕ່ຈັບບ່ວງຈົນນັ້ນຊິທ່າໝູ່ແລ້ວເນາະ. ເຈີຄໍລໍ. ໂອເຄ ນີ້ເນາະທຸກຄົນ ກໍຄືດັ່ງທີ່ເຮົາຖ່າຍໃຫ້ເບິ່ງໄປແລ້ວວ່າ ອາຫານເຮົາກໍມີປະມານນີ້. ເພາະສະນັ້ນທຸກຄົນ ເຮົາຊິ ຕົວເລັກ ເຮົາຊິຂໍໂຕລາໄປກິນເຂົ້າກັນກ່ອນເນາະທຸກຄົນ ມາກິນນຳກັນ. ຊັ້ນເຮົາຊິຈົບຄລິບໄວ້ສ່ຳນີ້ເນາະ ແລ້ວພົບກັນໃໝ່ຄລິບໜ້າ. ບາຍບາຍ. ກິນເຂົ້າ. Let's eat together.